ຜົມຍອມຮັບວ່າບ້ານຜົມຍັງຈົນ ຍັງຫ່າງໄກກວ່າປະເທດໄທມາກໆ. ເບິ່ງພີ່ນ້ອງເນາະ ນີ້ຄືນ້ອງໆ ພີ່ນ້ອງ ຕຳເຂົ້າເນາະ ຕຳເຂົ້າເພື່ອຈະນຳມາກິນບັນເທົາປະທັງຊີວິດເນາະ ພີ່ນ້ອງ. ກ່ອນອື່ນກ່ອນໃດຂໍກາບສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ນີ້ກໍເປັນອີກໜຶ່ງເລື່ອງລາວເນາະ ຫຼືວ່າຄລິບທີ່ໃຫ້ເບິ່ງໄປນັ້ນກໍຄືເປັນຄລິບຂອງນ້ອງໆ ພີ່ນ້ອງ ທີ່ຕຳເຂົ້າ ຄືໃນປະເທດໄທໜ້າຈະສັກ 70 ປີກ່ອນເນາະ ທີ່ມີປະເພນີແບບນີ້ ຫຼືວ່າມີການຕຳເຂົ້າແບບນີ້ເນາະ. ເຊິ່ງວ່າອັນນີ້ເປັນຄອນເທັນບໍ່ເນາະ ທີ່ນ້ອງໆໄປເຮັດ? ບໍ່ໄດ້ແມ່ນຄອນເທັນ ບໍ່ໄດ້ແມ່ນຄອນເທັນ ແຕ່ວ່າເປັນເລື່ອງຈິງທີ່ຍັງມີຢູ່ໃນ ສປປ ລາວ ທີ່ເຮົາເຫັນຫັ້ນນະພີ່ນ້ອງ ຄືຍັງມີຢູ່ ຄືຈະບໍ່ແມ່ນຄອນເທັນ ບໍ່ໄດ້ແມ່ນຄອນເທັນເລີຍ ແລະກະບໍ່ຢາກສົງໄສເນາະ ຄືມັນມີແບບນີ້ນະເນາະ. ນີ້ກະຍັງເປັນແບບວ່າຄົນເດັກນ້ອຍເນາະ ຖືວ່າບໍ່ໄດ້ມີໂອກາດເຂົ້າຫ້າງຫຼູ ບໍ່ໄດ້ມີໂອກາດເຂົ້າເຊເວັ່ນ ຕຳເຂົ້າເນາະ ບາງເທື່ອກໍໄປດຳນາຊ່ອຍພໍ່ຊ່ອຍແມ່. ນີ້ຄືຄວາມທຸກຍາກ ແຕ່ເປັນຫຍັງຄືປະກາດເນາະ ວ່າເປັນເມືອງພົ້ນທຸກເນາະ ຖືວ່າໄມ່ມີຄົນຈົນແລ້ວເນາະ ກໍຍັງມີຢູ່ເນາະ ຄົນຈົນ. ອັນນີ້ຄືຢາກໃຫ້ເບິ່ງເນາະ ອັນນີ້ຄົນລວຍບໍ່ເນາະ? ບ່າວຍອດຄິດວ່າຄົນຈົນເນາະ ນີ້ຄືຄົນຈົນ ບ່າວຍອດກໍຄົນຈົນທີ່ມາດີ້ນລົນທຳມາຫາກິນໃນປະເທດໄທ. ບ່າວຍອດເຊື່ອໄດ້ເລີຍວ່າບໍ່ແມ່ນຄອນເທັນ ອັນນີ້ບໍ່ແມ່ນຄອນເທັນ ແລະ ບ່າວຍອດກໍຢາກໃຫ້ທຸກຄົນເບິ່ງວ່ານີ້ມັນຄອນເທັນບໍ່ ໃນການຕຳເຂົ້າ ເດັກນ້ອຍຕຳເຂົ້າ ເພື່ອຈະນຳມາປະທັງຊີວິດໃຫ້ຢູ່ລອດແຕ່ລະມື້ແຕ່ລະມື້ນະ ບໍ່ໄດ້ແມ່ນເລື່ອງງ່າຍ. ແລະ ເປັນຫຍັງຄືປະກາດເນາະ ວ່າເປັນເມືອງພົ້ນທຸກ ໄມ່ມີຄົນຈົນແລ້ວເນາະ? ພົ້ນທຸກນັ້ນກໍຄືຄວາມລຳບາກເນາະ ຄວາມຍາກເຂີນຈະໄມ່ມີອີກແລ້ວ ນັ້ນກໍຄືພົ້ນທຸກເດີພີ່ນ້ອງເນາະ. ຄຳວ່າພົ້ນທຸກ ຖ້າພາສາໄທກໍ ຖ້າຫາກວ່າຕົງໆ ກໍຄືໄມ່ມີຄົນຈົນແລ້ວເນາະ. ແຕ່ສິ່ງທີ່ເບິດດູໄປເນາະ ອັນນີ້ເຂົາຮຽກວ່າຄົນຈົນ ຫຼືວ່າຄົນໄມ່ມີຈະກິນເນາະ. ນັ້ນແຫຼະ ຄືບ່າວຍອດກໍເວົ້າຕົງໆເລີຍວ່າ ບ່າວຍອດກໍມາຈາກສິ່ງທີ່ບໍ່ມີເນາະ ໄດ້ມາອາໄສພື້ນແຜ່ນດິນໄທ ທຳມາຫາກິນຢູ່ໃນປະເທດໄທ. ບ່າວຍອດກໍເວົ້າໄດ້ເລີຍວ່າ ບ່າວຍອດກໍຍັງຈົນຢູ່ເນາະ ແຕ່ວ່າມີຢູ່ມີກິນດີຂຶ້ນກວ່າເກົ່າເນາະ. ຫຼັງຈາກທີ່ບໍ່ເຄີຍໄດ້ກິນຫຍັງ ເຮົາຢາກກິນຫຍັງມາຢູ່ພີ້ເນາະ ກໍໄດ້ກິນ. ຢູ່ບ້ານເຮົາຄືຢາກກິນຢ່າງໃດຢ່າງໜຶ່ງເນາະ ຫຼືວ່າແມ້ແຕ່ກະທັ່ງໝູກະທະ ກໍຄິດແລ້ວຄິດອີກ ຍ້ອນວ່າບໍ່ມີລາຍໄດ້ ຍ້ອນວ່າບໍ່ມີເງິນ. ແຕ່ພໍມາປະເທດໄທ ຄືວ່າຢາກກິນກໍໄດ້ກິນ ຖາມວ່າກິນຄູ່ມື້ເນາະ ມັນກໍບໍ່ຢາກກິນຄູ່ມື້ເນາະ ດົນໆ ອາທິດໜຶ່ງ ຫຼືວ່າເປັນເດືອນກໍຈັ່ງກິນເທື່ອໜຶ່ງເນາະ ບໍ່ໄດ້ຍາກເນາະ. ແຕ່ຖ້າວ່າໃຫ້ກິນຄູ່ມື້ ບ່າວຍອດກໍຕຸ້ຍແລ້ວເນາະ ບ່າວຍອດກໍບໍ່ກິນເນາະ ໝູຊຸມື້ເນາະ. ແຕ່ຖາມວ່າດົນໆກິນໄດ້ບໍ່ ກໍກິນໄດ້ເນາະ ບໍ່ວ່າຈະເປັນຢາກກ້ອຍຊອຍຈຸກໍກິນໄດ້. ນີ້ຄືການທີ່ເຮົາອາໄສຢູ່ປະເທດໄທເນາະ ມັນມີຄວາມດີ ຄວາມທີ່ເຮົາໄດ້ເຫັນຄວາມຈະເລີນເນາະ ແລະ ເຮົາກໍບາງເທື່ອກໍຄືເປັນຫຍັງ ບ່າວຍອດຈະບອກວ່າ ບາງເທື່ອມັນກໍຍອມຮັບບໍ່ໄດ້ວ່າມັນໂຄສະນາໃຫ້ເກີນຈິງເນາະ ຄືວ່າເປັນເມືອງທີ່ພົ້ນທຸກແລ້ວເນາະ. ພົ້ນທຸກໃດ ພໍ່ແມ່ເຮົາກໍຍັງດຳໄຮ່ດຳນາເນາະ ທຳມາຫາກິນ ເຜົາທອກເຜົາຖ່ານເນາະ ພີ່ນ້ອງເນາະ ກໍຄືຍັງໃຊ້ຊີວິດແບບນັ້ນ ແລະ ກໍບາງຄົນກໍບໍ່ມີເຂົ້າ ກໍໄປຫາຂຸດໝອກຂຸດມັນ ຫາຂຸດຂຽດອີໂມ້ເນາະ ຫາຂຸດກະມູ ຫາໜໍ່ໄມ້ ເພື່ອມາແລກເຂົ້າ. ອັນນີ້ມັນກໍຍັງເຫັນຢູ່ວ່າຍັງມີຢູ່ເນາະ ໄດ້ປະກາດວ່າເປັນເມືອງພົ້ນທຸກເນາະ. ອັນນີ້ກໍຖາມວ່າບ່າວຍອດຄິດເຫັນແນວໃດ ບ່າວຍອດກໍບໍ່ຮູ້ເນາະ ແຕ່ວ່າອັນນີ້ເວົ້າຄວາມໃນໃຈຂອງບ່າວຍອດວ່າ ພົ້ນທຸກເນາະ ທຳໄມພວກເຮົາຍັງຈົນຢູ່ ແລະ ຈົນກວ່າພວກເຮົາກໍມີເຍີະ. ອັນນີ້ຈະພົ້ນທຸກໄດ້ຍັງໄງ? ເອົາຕົວໄຫນມາບອກວ່າພົ້ນທຸກເນາະ? ຄືຖ້າຫາກວ່າເປັນເມືອງພົ້ນທຸກເນາະ ບ່າວຍອດຄິດວ່າຄົນຢູ່ໃນໄທນີ້ໜ້າຈະກັບບ້ານໄປທຳງານເນາະ ກັບນາຍຈ້າງຫວຽດ ນາຍຈ້າງຈີນ ຫຼືວ່ານາຍຈ້າງລາວເນາະ ແຕ່ບໍ່ແມ່ນເນາະ ຄືປະເທດໄທ ເພິ່ນບໍ່ໄດ້ເຮັດແບບນັ້ນເນາະ. ຄືທາງຝັ່ງລາວເນາະ ກັບທາງຝັ່ງໄທຄົນລະແນວທາງກັນ. ຄືທາງຝັ່ງໄທເພິ່ນຈະບໍ່ປະກາດເດ້ ຂະໜາດປະເທດເພິ່ນນະ ລົດໄຟຟ້າໃຕ້ດິນ, ໄຟຟ້າລອຍຟ້າ, ຖະໜົນທາງດ່ວນເນາະ, ມີລົດຕ່າງໆ ບໍ່ໄດ້ປະກາດວ່າພົ້ນທຸກ ແຕ່ກໍຍັງມີຄົນຈົນຢູ່ເໝືອນເດີມເນາະ, ທຳມາຫາກິນເໝືອນເດີມ, ຂາຍລູກຊິ້ນ ຂາຍໄກ່ປີ້ງເນາະ ຂາຍທຸກຢ່າງເນາະ ຫຼືວ່າແມ້ກະທັ່ງທຳງານຕ່າງໆ ກໍຍັງມີຢູ່ເນາະ. ແຕ່ຖາມວ່າເພິ່ນຈົນບໍ່? ຖ້າປຽບທຽບໃສ່ບ້ານເຮົານະ ບໍ່ວ່າຈະເປັນຄົນຂາຍລູກຊິ້ນເນາະ ຄົນຂາຍລົດຕະລີເນາະ ຄົນຂາຍໄອຕິມເນາະ ຖ້າປຽບທຽບໃສ່ບ້ານເຮົານະ ຫຼືວ່າຄົນຜູ້ເຖົ້າຜູ້ແກ່ບ້ານເຮົາ ເພິ່ນຈະບໍ່ໄດ້ແມ່ນຄົນຈົນ ເພາະລາຍໄດ້ວັນໜຶ່ງອະ ໄມ່ຕ່ຳກວ່າ 300 ຫາ 400 500 ເປັນພັນ 2,000 ບາງຄົນເນາະ ມັນບໍ່ໄດ້ແມ່ນຄົນຈົນ ຖ້າປຽບທຽບໃສ່ບ້ານບ່າວຍອດນະ. ແຕ່ວ່າຄືຄົນໄທເພິ່ນຊອບຫາເນາະພີ່ນ້ອງ ຄືເພິ່ນຫາຈົນກວ່າຈະຫາບໍ່ໄດ້ ຄືຈັ່ງຜູ້ເຖົ້າເນາະ ຄົນໃນເມືອງ ຫຼືວ່າຄົນມີເງິນ ຄົນເສດຖີ ເພິ່ນຍັງປູກຜັກກະເພົາຢູ່ເລີຍ ຢູ່ໜ້າບ້ານບ່າວຍອດນະ ເພິ່ນຍັງປູກຜັກກະເພົາ ປູກໄອ້ໝາກນາວຢູ່ ບໍ່ໄດ້ຊື້ເລີຍ ເພິ່ນຈະບໍ່ໄດ້ຊື້ ພື້ນທີ່ໜ້ອຍດຽວເນາະ. ນີ້ຄືຢູ່ໃນປະເທດໄທ. ແຕ່ຖາມວ່າເພິ່ນປູກໝາກນາວນີ້ກິນເອງ ຄົນຈົນບໍ່ເດ້ພີ່ນ້ອງ ບ້ານຫຼັງສີ່ຊັ້ນຄວາມສູງເນາະ ກໍຍັງປູກຢູ່. ນີ້ຄືສິ່ງທີ່ເຫັນ. ແລະ ເປັນຫຍັງຄືບ້ານເຮົາຍັງໃຊ້ຄົກຕຳເຂົ້າຢູ່ເນາະ? ຄືບອກວ່າໄມ່ມີຄົນຈົນເນາະ ຫຼືວ່າຄືບອກວ່າພົ້ນທຸກແລ້ວ. ນີ້ກໍເປັນອີກໜຶ່ງເລື່ອງລາວເນາະ ເປັນອີກໜຶ່ງຢ່າງທີ່ເຮົາເຫັນແລ້ວກໍຂັດຫູຂັດຕາເນາະ. ບໍ່ແມ່ນແຕ່ບ່າວຍອດເດ້ພີ່ນ້ອງເນາະ ຫຼາຍຄົນເຫັນແລ້ວກໍເຊື່ອເວົ້າກັບບ່າວຍອດແລ້ວ ພົ້ນທຸກຈັ່ງໃດເນາະ ເຮົາກໍຍັງຈົນ ຫຼືວ່າລຳບາກຢູ່ຄືເກົ່າເນາະ. ບໍ່ແມ່ນວ່າເຮົາຊິລວຍຂຶ້ນເດ້ ແຕ່ວ່າມີຢູ່ມີກິນກໍເພາະປະເທດໄທເນາະ. ຖ້າຫາກວ່າເຮົາຢູ່ບ້ານ ກໍແນ່ນອນວ່າການຢູ່ການກິນເນາະພີ່ນ້ອງເນາະ ກໍແທບຈະບໍ່ພໍ ແທບຈະບໍ່ພໍພີ່ນ້ອງ. ເຊິ່ງວ່າບ່າວຍອດໄດ້ເຫັນເນາະ ບ່າວຍອດໄດ້ເຫັນກໍຮູ້ສຶກທີ່ແບບວ່າຫົດຫູ່ເນາະ ໄດ້ເຫັນນ້ອງໆທີ່ເພິ່ນຕຳເຂົ້າເນາະ ເພື່ອຈະໄດ້ເຂົ້າມາກິນເນາະ ໃນແຕ່ລະມື້ນີ້ກໍບໍ່ໄດ້ແມ່ນເລື່ອງງ່າຍ ບໍ່ໄດ້ແມ່ນເລື່ອງງ່າຍ. ກໍນີ້ກໍເປັນອີກໜຶ່ງເລື່ອງລາວເນາະ ທີ່ບ່າວຍອດໄດ້ເຫັນເນາະ ຢູ່ທາງຝັ່ງລາວເຮົາເນາະ ຖືວ່າກໍຍັງຂາດຍັງເຂີນຢູ່ເນາະ ຍັງຂາດຍັງເຂີນຢູ່. ຖາມວ່າຈະເລີນບໍ່? ກໍຈະເລີນຂຶ້ນເນາະ ຈະເລີນຂຶ້ນຈັກໜ້ອຍເນາະ. ກໍສຳລັບຄລິບນີ້ເນາະ ຜູ້ໃດເຂົ້າເບິ່ງແລ້ວກໍຢ່າລືມຝາກກົດແຊເນາະ ກົດໄລ ກົດຕິດຕາມເນາະ ເພື່ອເປັນກຳລັງໃຈໃຫ້ບ່າວຍອດແຮງງານລາວ Channel ແດ່ເນາະ ພີ່ນ້ອງເນາະ. ສຳລັບຄລິບນີ້ບ່າວຍອດກໍຂໍໃຫ້ທຸກຄົນເນາະ ມີສຸຂະພາບແຂງແຮງ ພີ່ນ້ອງ ໂຊກໝານລ່ຳລວຍ. ສຳລັບມື້ນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ ເບິດສູ່ຜູ້ສູ່ຄົນເນາະ.